ተሳቁ ኬኖ ሚኒ ቢሮ ሎዮ የታወኑ ኬኖ ወዲ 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 ሙሆኔ ሙልሳሙ ሸሙኮ ዋይታጅ ግንዳካ ግባ ማተሙኮ ኢያሞቤ ዋይ ሱሜሻዋሩኮ ኢሾለን ማተና ወንጀደሱኮ ኢግባላዋ ሰቦ ባቲሎ በጋኒ ኦሬ ምልኪ ሶዮ ዋዌ ሹማናኒ ሰዩኮ ወዲም ሳሙዎ ዋይ ኤልያስ ወልዋሩኮ ኤልሳቤሉ ቡሶናይ ዩላቤዩኮ ወዲም ወዋኔ ሙልሳሙ ወዲም ወዋኔ ሙሎምባ ወዲም ወዋኔ ሙልሳሙ ታያሞ ጴጥሮስ ኮልዋሩኮ ይጥፈታገናሞ ኤራላኒ ለቦ ከዳዋዶና ባቴዳውኮ ኢላገንገሮና ኦዲሙዋኔ ሙንሳሞ ኦዲሙዋኔ ሙሎምባ
Nina na do